གུན་ན་སུ་གཟིགས་མཁན་ལྷན་རྒྱས་ཚང་མ་ལ་ཇུ་ལེ། ལྷན་རྒྱས་ཡིན་ན་སུལ་ཀུན་ན་པོ་ང་ཨ་ཇིང་པེ་དང་མོ། ལ་དྭགས་གཞུང་མངའ་སྡེ་སྲིད་སྐྱོང་གཞོན་པ་ཀ་བིན་དར་གུབ་ཏེ་དང་ཨེལ་ཇི་སེག་རི་ཊེ་རི་ཡེ་ཊ་ཀ་ལ་དྭགས་སི་ཨེམ་པི་ཟུར་པ་འཇམ་དབྱངས་ཚེ་རིང་རྣམ་རྒྱལ་ལེ་དབུ་བཞུགས་སེ་ནང་རེ་བ་རེ་ཁེལ་སྒོར་རྒྱ་ནེ་ཀ་ཐུས་ཏེ་ཀུན་ནང་མཉམ་པོ་གསུང་གྲོས་རྒྱས་པ་མཛད་དེ་ནོག། ཨི་ཏུས་རེ་བ་རེ་ཁེལ་ལེ་ཕི་ཟི་ཀལ་ཨེ་ཇུ་ཀེ་ཤན་དགེ་རྒན་ཀུན་ནེ་ལྡེ་སྲིད་སྐྱོང་གཞོན་པ་ཁོང་ཀུན་ནེ་ལོ་བདུན་གཞུང་ངི་ལས་སྣ་འདྲ་འདྲ་ཅོ་ཁན་ལ་གཟིགས་ཏེ་ཁོང་ངི་ལས་སྣ་སྟན་ཞི་ཅན་ཅོ་གོས་མོལ་ཏེ་སྲིད་སྐྱོང་གཞོན་པ་ཞུ་བ་ཕུལ་ལ་མཛད་ཏོག། ཨིན་ན་ཙོགས་ལ་Sanjeevani Institute of Nursing and Paramedical Sciences ཀར་གིལ་ལི་ཁྲིད་པ་པང་ཀཇ་སང་ར་ལེ་སྲིད་སྐྱོང་གཞོན་པ་ནང་ཐུག་ག་མཛད་དེ་ཀར་གིལ་ལི་ནང་བི་ཨེས་སི་ནར་སིང་ཀོ་ལེཇ་བཙུགས་ཅེས་སི་སྐོར་ལ་གྲོས་བསྡུར་མཛད་དེ་ནོག། ཨིན་ན་ཙོགས་ལ་ཀར་གིལ་ལི་དཔོན་ནེ་ཐུས་ཏེ་ཞིག་སྲིད་སྐྱོང་གཞོན་པ་ནང་ཐུག་ག་མཛད་དེ་ཀར་གིལ་ལི་ཁྲོམ་སེ་ནང་འཐུང་ཆུའི་ཞབས་ཏོག་ཨི་ཚིམས་ཐུབ་པ་མེད་ཁན་ནི་སྐོར་ལ་སྲིད་སྐྱོང་གཞོན་པའི་མདུན་ལ་བོར་ར་མཛད་དེ་ནོག། ཨི་ཏུས་ཐུས་ཏེ་ལ་དྭགས་རང་སྐྱོང་ཚོགས་པ་ཀར་གིལ་ལི་སྤྱི་འཐུས་ཀུན་བརྒྱུད་དེ་གོང་ཆགས་སེ་ཕན་ཐོགས་ཀུན་རྫོང་ངི་འོས་པ་ཅན་ནི་རེ་ལྟོས་པ་ཀུན་ཚུགས་པ་སླེབ་བཅུག་ཅེས་སི་ནང་ང་ཁྲེས་ཏོག་སལ་གོས་མོལ་ཏེ་ཞུ་བ་ཕུལ་ལ་མཛད་དེ་ནོག། ཨི་ཏུས་སྲིད་སྐྱོང་གཞོན་པའི་མི་མང་སི་ཐུས་ཏེ་ཀུན་ནེ་འདོད་དོན་ཀུན་ལ་ཤ་ཚ་ནང་མཉམ་པོ་ས་ན་མཛད་དེ་དབུས་གཞུང་མངའ་སྡེས་མི་མང་སི་དཀའ་ལས་ཀུན་ཏུས་སི་ཀ་སེལ་ཨིན་མོལ་ཏེ་བློ་ཁེལ་སལ་ལ་མཛད་དེ་ནོག། ལ་དྭགས་གཞུང་མངའ་སྡེ་སྲིད་སྐྱོང་གཞོན་པ་ཀ་བིན་དར་གུབ་ཏེ་དུར་བུག་དང་སྐྱུར་བུ་ཅན་ནི་རྫོང་ཁག་གི་ཕི་ཡ་Focused Rural Development Project ཞུས་ཏེ་སྒམ་ཡུལ་ཡར་རྒྱས་སི་འཆར་གཞི་ཞིག་གི་འགོ་འཛུགས་མཛད་དེ་ཨིན་ནོག། ཨི་འཆར་གཞི་བོ་HDFC Bank པ་རི་ཝར་ཏན་ནི་ཀོར་པོ་རེཊ་སོ་ཤལ་རི་སི་པོན་སི་བི་ལི་ཊི་ནང་ལོགས་ཀ་HDFC བེང་ངི་དངུལ་རོགས་སི་ཀ་ཧི་མོ་ཐོན་སོ་སའི་ཊི་ལག་ལེན་ནི་ནང་ང་ཁྱོང་ངན་ཞིག་ནང་ཨིན་ནོག། ཨི་མཛད་སྒོའི་སྐབས་ལ་དྭགས་གཞུང་མངའ་སྡེ་ཅིཕ་སེ་ཀེ་ཊི་རི་ཐེ་ཏེ་འབྲེལ་ཡོད་ལས་ཁུངས་སི་དཔོན་པོ་ཀུན་དང་དུར་བུག་ཉུ་མ་སྙེ་མོ་དང་སྐྱུར་བུ་ཅན་རྫོང་ཁག་གི་འགོ་བ་ཀུན་ཞལ་འཛོམས་སྐྱོད་ད་མཛད་དེ་ཡོད་པིན། ཨི་ཕོ་ཀས་རུ་རལ་ཌི་ཝེ་ལོབ་མེན་ཊི་འཆར་གཞི་བོ་ཆུ་ཤུལ་མན་པེང་གོང་དཀར་རྒྱམ་བྲང་རྩེ་དུར་བུག་ཤ་ཅུ་ཀུལ་ཤ་ར་ཤར་ངོས་ཕུག་རྩེ་མི་རུ་རྒྱ་ད་ཧ་ནུ་སྐྱུར་བུ་ཅན་དང་དོམ་མཁར་སྒམ་ཡུལ་ཀུན་ནི་ནང་ང་ལག་ལེན་ནི་ནང་ང་ཁྱོང་ངན་ཞིག་ནང་ཨིན་ནོག། कम से कम हमें लद्दाख में 3-4 हजार होने चाहिए। पैसे की चिंता मत करो, पैसा तो है हमारे पास। अभी तक कामयाब नहीं हुए हैं सर, लेकिन अभी मैंने इनसे बात की है तो ये कहने लगे, मैंने कहा कि हमारे डिपार्टमेंट के लोग तो कहते हैं कि 70,000 की आता है ये यूनिट। अभी मैंने इनसे बात की, ये कहते हैं 40,000 का आता है। मैंने कहा मैंने भी यही सुना था कि 40,000 का आता है, तो ये 70 कैसे हो गया फाइलों में? तो मेरा कहने का मतलब ये है सर कि 40,000 का अगर यूनिट है, इन्होंने अभी लिए हैं, ये कह रहे हैं 150 लिए हैं, 60 लाख के, और वो बैंक उनको सपोर्ट कर रहा है। तो हमारे पास इतना धन है हमारे बजट में, तो हम तो 1500 खरीद सकते हैं इमीडिएटली। तो हमारा ये कोशिश रहेगी सर कि हम इनसे कंसल्टेंसी लेके हम ये एशफोर्ड के जो स्पिनिंग व्हील्स हैं वो हम अपने महिलाओं को दें, बिकॉज़ सर्दियों में वो और कोई काम नहीं कर सकती। हमने इतना भी सर स्कीम में रखा हुआ कि वो शेड के अंदर ही काम करें। लद्दाख की महाप्रगति की ओर एचडीएफसी बैंक की तरफ से उठाया गया है कि ये बहुत ही महत्वपूर्ण कदम है। इसकी मैं सराहना करता हूं और मुझे आशा ही नहीं, पूर्ण विश्वास है, आप सबके सहयोग से हम लद्दाख के जो हॉर्टिकल्चर और एग्रीकल्चर में काम कर रहे हमारे किसान भाई हैं, उनको आगे ले जाने का प्रयास करेंगे। ལ་དྭགས་གཞུང་ང་སྡེ་ཅིཕ་སེ་ཀེ་ཊི་རི་ཌོག་ཊར་པ་ཝན་ཀོ་ཏ་ཝ་ལེ་དང་ལེ་ནང་ང་ཡར་རྒྱས་སི་འཆར་གཞི་སྣ་ཚོགས་འགྲུལ་ལེན་ཡོད་ཁན་ཀུན་གཟིགས་རྟོག་ལེན་ན་མཛད་དེ་ནོག། གཟིགས་སྐོར་རེ་སྐབས་ཌོག་ཊར་པ་ཝན་ཀོ་ཏ་ཝ་ལེས་ལ་དྭགས་གཞུང་ང་སྡེ་སེ་ཀེ་ཊེ་རི་ཡེ་ཀ་ཁང་པ་སོ་མ་གསར་བཞེངས་བཅོས་ཏེ་ཡོད་ཁན་བོ་གཟིགས་ས་མཛད་དེ་ཐེ་རེ་ལ་ཡོད་ཁན་ནི་ལས་ཀུན་ཙམ་ཐུབ་མགྱོགས་པ་སྒྲུབ་བཅུག་སྟེ་ལས་ཀུན་སྤུས་དག་པོ་ཡོང་དགོས་ཤེས་སི་ཀ་ཤུགས་རྒྱབ་པ་མཛད་དེ་ནོག། ཨི་ཏུས་ཁོང་ངི་ཡུཐ་ཧོས་ཊེལ་སོ་མ་གསར་བཞེངས་བཅོས་ཏེ་ཡོད་ཁན་བོའང་གཟིགས་ས་མཛད་དེ་ལྷག་ལུས་སི་ལས་ཀུན་མགྱོགས་པ་སྒྲུབ་བཅུག་དགོས་མོལ་ཏེ་ཨར་ཨེན་བི་ཨེག་ཛི་ཀིའུ་ཊིབ་ཨིན་ཇི་ནི་ཡར་ལ་བཀའ་སལ་ལ་མཛད་དེ་ནོག། གཟིགས་སྐོར་རེ་སྐབས་ཅིཕ་སེ་ཀེ་ཊི་རི་ཌོག་ཊར་པ་ཝན་ཀོ་ཏ་ཝ་ལེས་ལ་དྭགས་པོ་ལུ་ཤན་ཀོན་ཊྲོལ་ཀོ་མི་ཊི་ལས་ཁུངས་སང་གཟིགས་ས་མཛད་དེ་ནོག། གཟིགས་སྐོར་རེ་སྐབས་ཁོང་ནང་མཉམ་པོ་ Secretary Finance and Planning Department ཌོག་ཊར་ཕ་རེང་ལིན། གསར་སྤེལ་དང་བཟོ་ཐབས་སི་དྲུང་ཆེ་ཤ་ཤང་ཀ་ཨ་ལ། རྫོང་དཔོན་རོ་མེལ་སིང་གྲོང་ཁྱོག་ཐོང་ཀུན་ནི་ཕན་བདེ་དང་རྩ་ལེན་ལས་ཁུངས་སི་དྲུང་ཆེ་མོ་ཟེས་ཀུན་བཟང་། ཨར་ཨེན་བི་ཅིཕ་ཨིན་ཇི་ནི་ཡར་ཨབ་དུལ་མུ་ཏ་ལིབ་ཐེ་ཏེ་ལས་ཁུངས་སོ་སོའི་འབྲེལ་ཡོད་དཔོན་པོ་ཀུན་དང་ལས་བྱེད་པ་ཀུན་ནང་བཞུགས་ས་མཛད་དེ་ཡོད་པིན། ལ་དྭགས་གཞུང་མངའ་སྡེ་ཤུགས་སེ་སྐོར་རེ་ཨེཌ་མི་ནིས་ཊྲེ་ཊིབ་སེ་ཀེ་ཊ་རི་རུ་དྲེ་མེ་ག་ཝཊ་ཨེམ་པ་ཡར་ཤུགས་སེ་པ་ཝར་ ཊྲན་སི་མི་ཊར་ཞིག་དང་ཆུ་ཤོད་དེ་ནང་ང་མི་མང་སི་ཚ་ནེ་ཀ་སྟ་ད་མཛད་དེ་ནོག། འི་པ་ཝར་ཊྲན་སི་ཕོར་མར་བོ་2024་5འི་རྒྱུ་ནོར་རེལ་ཝེ་SDP་འཆར་གཞིའི་ནང་ལོགས་ཀ་སྒོར་བྱེ་བ་གཉིས་དང་འབུམ་86་གི་འགྲོ་སོང་ངི་ཀ་སབ་ཊྲན་སི་མི་ཤན་གླེ་ཌི་བི་ཇན་ནི་ཕྱོགས་ནེ་གསར་བཞེངས་ཨ་མཛད་དེ་ཨིན་ནོག། འི་MVA་10འི་ཤུགས་སེ་པ་ཝར་ཊྲན་སི་མི་ཊར་བོ་གླེ་སྤི་ཏུག་པ་ལམ་ཆུ་ཤོད་དང་ལྕོག་ལམ་ས་རེལ་ལྗོངས་སི་ཡུལ་ཁག་གུན་ནི་ནང་ང་ལྷོ་སྒོ་དེ་སྒོ་སྡོམ་རྒྱས་སེ་ཡོད་ཁན་བོ་འགྲན་ཟླ་ཅོ་ཅེས་སི་དམིགས་གཞི་ནང་མཉམ་པོ་མཛད་དེ་ཨིན་ནོག། མཛད་སྒོའི་སྐབས་གློག་ཤུགས་ལས་ཁུངས་སི་ཅིཕ་ཨིན་ཇི་ནི་ཡར་ཚེ་དབང་དཔལ་འབྱོར། སུ་པར་ཨིན་ཊེན་ཌིང་ཨིན་ཇི་ནི་ཡར་དོན་གྲུབ་དཔལ་བཟང་། སབ་ཊྲན་སི་མི་ཤན་ཌི་བི་ཇན་ནི་ཨེག་ཟི་ཀིའུ་ཊིབ་ཨིན་ཇི་ནི་ཡར་རིན་ཆེན་ཨང་མོ་ཐེ་ཏེ་འབྲེལ་ཡོད་དཔོན་པོ་གུན་དང་ལས་བྱེད་པ་གུན་ནང་བཞུགས་ས་མཛད་དེ་ཡོད་པིན། གླེ་རྫོང་ངི་ནང་ང་གཞུང་ཚིར་གྲ་སྒྲིག་པའི་ཕྱོགས་ནེ་མི་མང་སི་ཞབས་ཏོག་སྒྲིག་རིམ་ཧྲུལ་ལེན་ཡོད་ཁན་བོའི་ཁག་ཅིག་གི་ཚུལ་ལ་ནོ་ཌལ་ཨོ་ཕི་སར་ཀུན་བཟང་དབང་མོའི་དབུ་བཞུགས་སི་ནང་ང་མདང་གོང་མ་ལེ་ལྕོག་ལམ་ས་རེ་སྤྱི་ཁང་ངི་ནང་ང་མི་མང་ཀུན་ནང་མཉམ་པོ་ཞལ་འཛོམས་མི་སྒྲིག་རིམ་ཞིག་གི་གྲ་སྒྲིག་ཅོ་མཛད་དེ་ནོག། འི་སྒྲིག་རིམ་མི་ནང་ང་ལས་ཁུངས་སོ་སོའི་དཔོན་པོ་22་དང་ལས་བྱེད་པ་ཀུན་ཐུགས་ས་མཛད་དེ་གོང་མ་ལེ་བཀྲ་ཤིས་མཐོང་སྨོན་དང་སྐོར་ཟོག་གླིང་ངི་མི་མང་ཀུན་ནང་མཉམ་པོ་ཞལ་འཛོམས་མཛད་དེ་མི་མང་སི་སྐལ་ལ་སྟོན་ཚན་ཀུན་ས་ན་མཛད་དེ་ནོག། སྲིད་འཛིན་དྲོ་པ་ཏི་མུར་མོས་དེ་རིང་རྒྱལ་ས་ནིའུ་ཌེ་ལི་བི་གྱཱན་བྷ་ཝན་ནི་ནང་ང་གྲ་སྒྲིག་ཅོས་ཏེ་ཡོད་ཁན་2023་04་ནེ་ཤ་ནལ་ཧེན་ཌི་ཀྲཱཕ་ཨེ་ཝར་ཌི་མཛད་སྒོ་གསུང་བཤད་སལ་ལ་མཛད་དེ་ནོག། केवल मात्र कुछ कला का मैं बताई, इतने सारे कला प्रदर्शित किया गया, मुझे नाम भी याद नहीं आ रहा है। ये इतने सारे स्टेट है, स्टेट का तो अपना पहचान है, लेकिन व्यक्ति विशेष भी अपना डिजाइन, अपना कलाकृति यहाँ प्रदर्शित किए हैं। इसीलिए मैं सभी कलाकारों को, सभी डिजाइनर को बहुत बहुत धन्यवाद देना चाहती हूँ। हस्तशिल्पी को प्रायः परंपरा से जोड़ा जाता है। मुझे बहुत प्रसन्नता है कि आज जहां एक तरफ विलुप्त हो रही कलाओं के संरक्षण और जनजातीय कलाओं के प्रोत्साहन के लिए, तो वहीं दूसरी ओर डिजाइनिंग, इनोवेशन और स्टार्टअप को बढ़ावा देने के लिए भी पुरस्कार दिया गया है। སོ་གཞུང་ངི་པར་ལི་མེན་ཊི་དོན་ས་རི་སྐོར་རི་བློན་པོ་ཀི་རན་རི་ཇི་ཇུའི་སྲིད་བློན་ན་རེན་དར་མོ་དིའ་ནེ་ཤ་ནལ་ཌེ་མོ་ཀྲེ་ཊིག་ཨེ་ལ་ཡན་སི་པར་ལི་མེན་ཊི་པར་ཊི་ཚོགས་པ་བོ་ད་མཛད་ཅེས་པོ་ཐུགས་རྗེ་ཆེ་ཞུ་བ་མཛད་དེ་ཅིག་གསུང་བཤད་སལ་ལ་མཛད་དེ་ནོག། ཁོང་ངི་སྲིད་བློན་ན་རེན་དར་མོ་དིའ་པར་ལི་མེན་ཊི་འཐུས་མི་ཀུན་ལ་དུས་རྒྱུན་ལམ་སྟོན་བཟང་པོ་མཛད་དེ་འདུག་ཅེས་པོ་ཐུགས་རྗེ་ཆེ་ཞུ་བ་མཛད་དོག། लोगों को जिंदगी को सुधारने के लिए रिफॉर्म्स पे बहुत जोर दिया है। रिफॉर्म्स मतलब सिर्फ इकोनॉमिक रिफॉर्म्स नहीं, फाइनेंशियल रिफॉर्म्स नहीं, देश के आम लोगों के जिंदगी को आसान और आराम बनाने के लिए रिफॉर्म, हर क्षेत्र में रिफॉर्म। तो बहुत अच्छा गाइडलाइन हम लोगों को दिया है कि भारत में जितने भी नागरिक हैं, सबको ཨིན་ཊར་ནེ་ཤ་ནལ་མོ་ནི་ཊ་རི་ཕན་ཌ་ཡང་ན་IMF་རྒྱ་གར་རི་UPI་ཌི་ཇི་ཊལ་པེ་མེན་ཊ་མཛད་ཅེས་སི་ཚེར་ཀ་ལྡེ་མོའི་ཀ་ལག་ལེན་མཛད་ཅེས་པོ་སྟོད་ད་མཛད་དེ་ནོག། जो इसका इकोसिस्टम है, जो बैकग्राउंड का इकोसिस्टम है, वो कैसे अपना फाइनेंशियल इकोसिस्टम में एक दूसरे के साथ में सामंजस्य बिठा करके real time transaction करता है और आपको चंद सेकंड्स में आपको रिसीप्ट मिल जाती है कि आपका पैसा आपके खुद के अकाउंट में पहुंच गया। ये ལྷན་རྒྱས་ཨིན་ན་ཀུན་ནང་པོ་ཉིན་གུན་ན་སུལ་ཀུན་ཐོན་ཕི་དོ་ན་སུལ་ཀུན་མཉམ་པོ་ཡང་སྐྱར་མཇལ་ལེན། ཏེ་ཏེ་ཚུགས་པ་ང་དགོངས་པ་སལ་ལ་མཛད། ཇུ་ལེ།